ତୁମେ ଆକ୍ଚୁଆଲି ଝଗଡ଼ିଆ ଲୋକଟା, ମୁଇଁ ଯାହା ଦେଖୁଛେ। ହେ, ଗୁଟେ ମନୁଷ୍ୟ ଯଦି ବୁଡ଼ାଲେ ହେଟା ଖାର୍ ହେଇଯାଏସି। ହଁ। ହେନେ ହେ ପଡ଼ିଥିସି ଖାର୍ ଖାର୍। ହେନ୍ତା ସେ ଦାରୁ ବ୍ରହ୍ମ ବି ସେନେ ପଡ଼ିଛି। ହେଥିଲାଗି ଛେଲ୍ ଭଲିଆ ଉଠିକେ କହେସି, 77 ନି କରି କରି। କେନ୍ତା? ହଏ ତ, ମନୁଷ୍ୟ ଗୁଟେ ପୁଡ଼ାଲେ ତ ହେତି କାର୍ ବି ନି ଲାଗେ କି ତେତି ଘି ତିଲ୍ ବି ନି ଲାଗେ, କମ୍ ଲାଗ୍ସି। ଆରେ ପୁଡ଼ି ଗଲେ ପଚା ଖାର୍ ହେଇଯାସି। ତୁମର ପରେ ଏ ଖାର୍ କେ ଜୁକସନ୍ କଲେ। ହାଁ? ଖାର୍ କେ। ତୁମର ପରେ ପାପଲ ସବୁ ପୁରା ଦାରୁ ବ୍ରହ୍ମ ସବୁ କହିଦେଇଛେ। ଦାରୁ ବ୍ରହ୍ମ ଗଲା କେହିଟା କହ? ଆବ ହେନୁ ଆର୍ କାହିଁ ଯିବା, ପଡ଼ିଛି ଗୋ। ଦାରୁ ବ୍ରହ୍ମ ଗଲା କେହି କହ? ଦାରୁ ବ୍ରହ୍ମ ନା କେହି ବି ନି ପଡ଼େ, ଦାରୁ ବ୍ରହ୍ମ ଗଲା କେହି ଯେ କହ। କୁକୁର ମାକର ଲୋକ ଯଦି ଅଧା ପୁଡ଼ି ଦେବା ଯେ, ଛାଡ଼ି ଦେଇକି ପଳେଇ ଆବେ ମାମୁ, ଛାଡ଼ି ଦେଇକି ପଳେଇ ନି ଆସ ମାମୁ। କାହିଁ ଗଲା ଜାନିଛେ? ଭଗିଆନ ଜାଣିଥିଲା। ଜଣା ପଡ଼ୁଛି। ଭଗିଆନ ଯା। ଆଗ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ତୁମ୍ଭେ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଏ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ। ଏ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, କେବେ ନୁହେଁ କ୍ଷୟ। ତାକୁ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ। ମୋର ବୋଲା ପରେ ତୁମାଇ। ଆକାଶରୁ ଶୂନ୍ୟବାଣୀ ହେଇଥିଲା। କାଁ ବୋଲି କରି? ଘିଡ଼ି ଘିଡ଼ି ଚଡ଼ ଚଡ଼ ବର୍ଷା କରି କରି ଯେତେବେଳେ ଆକାଶରୁ ଶୂନ୍ୟବାଣୀ ହେଲା, ସଖା ଅର୍ଜୁନ, ତୁମେ 7 ଦିନ 7 ରାତ କାଣା, ମାସ ମାସ ଧରି କରି, ବର୍ଷ ବର୍ଷ ଧରି କରି ବୁଡ଼ାଲେ ବି ମୋର ପିଣ୍ଡଟା ନାଇଁ ପୁଡ଼େ, ହେଟା ଅକ୍ଷୟ ପିଣ୍ଡ, ହେ ପିଣ୍ଡଟା ନାଇଁ ପୁଡ଼େ, ଆର୍ ତୁମେ ପୁଡ଼ାବାର ଲାଗି ବି ଚେଷ୍ଟା ନାଇଁ କର ନା। ତାକେ ଯେତେ ଶୀଘ୍ର ପାରୁଛ, ସେତେ ଜଲଦି ସମୁଦ୍ରରେ ଭସେଇ ଦିଅ ବୋଇଲେ। ତାପରେ ସମସ୍ତେ ତ ପଲେଇ ଯାଇଥିଲେ। ଅର୍ଜୁନ ସଖା ଆର୍ ଦାରା ଶବର ଯେନ୍ ଥିଲା, ତମକୁ ତ ପୁଡ଼ାବାର ଲାଗି କେତେ ଚେଷ୍ଟା କଲେ ପ୍ରଭୁ, ତୁମେ ନାଇଁ ପୁଡ଼ି ପାରଲ। ତୁମେ ଯେନ୍‌କେ ତୁମର ଇଚ୍ଛା ଲାଗୁଛେ, ତୁମେ ହେନ୍‌କେ ଯାଅ ପ୍ରଭୁ ବୋଇଲେ ଧଇଲେ ହୁଲେଇ ଭସେଇ ଦେଲେ। ହିନ୍ତି କରି ହୁଲେଇ ଦେଲେ। ହଁ, ହୁଲେଇ ଦେଲେ। ନା, ନା, ବାବୁ। ବାବୁ, ପିଣ୍ଡକେ ପରେ ବାଙ୍କି ମହାନଦୀ ଥି ହିନ୍ତି କରି ହୁଲେଇ ଦେଲେ। ନନୀ, ବାବୁ ବୋଲେ ବାଙ୍କି ମହାନଦୀରେ ପିଣ୍ଡ ଭସେଇ ଦେଲୁ ବୋଇଲେ ବଚନ। ହଁ। ବାଙ୍କି ମହାନଦୀରେ ପିଣ୍ଡ ଯେନ୍ ଭସେଇ ଦେଲେ, ପିଣ୍ଡ ହୁଲି ହୁଲି କେନ୍ ଆଡ଼କେ ପଳେଇଗଲା, କି କେନ୍ତରେ ଅଜେଇ ହେଲା, କି ପିଣ୍ଡରେ ବେଲ୍ ପାତି ହେଲା, କି ପିଣ୍ଡକେ ମାଛ ମଗର ଖାଇଲା, ସେ ପିଣ୍ଡ ଗଲା କାହିଁ ଯେ କହ ବଲ? ବାବୁ ଗୋ। କାଁ ହେଲା? ସେ ବାଙ୍କି ମହାନଦୀରେ ତୁମର ପିଣ୍ଡଟା ଭସେଇ ଦେଲେ, ହେ ପିଣ୍ଡ ଗଲା କାହିଁ ଯେ କହ। ବେଲ୍ ପାତି ହେଲା, ବେଲ୍ ପାତି ହେଲା। ଆଗୋ। ବେଲ୍ ପାତି ହେଲା ଗୋ। ବେଲ୍ ପାତି ହେଲା। ଦାରୁ ବ୍ରହ୍ମ ଏତା ବେଲ୍ ପାତି ନି ହେବା, ଦାରୁ ବ୍ରହ୍ମ ଗଲା କାହିଁ ଯେ କହ। ତମକୁ ହୁଲେଇ ଦେମା କାଏ ମହାନଦୀ ଥି ଦେଖମା। ଆଗୋ, ଆମେ ତ ପଥର ଥି ପିଟି ମାରି ହେଇକରି ମରବ କି ନାଇଁ? ଓଏ ଗୋ, ଛେଲ୍ ଭଲିଆ ଉଠି, ଆମେ ତ ମୁରୁ ଲୋକ ତ ଭୁଲି ଯିମୁ ଗୋ। ଆମେ ପୁରା ଆରେ କୁମିର ମାଛ ଖାଇଦେବେ। ତୋର ଦାରୁ ବ୍ରହ୍ମ ଭଗବାନ, ଭଗବାନ କେଁ ଭଗବାନ ଖାଇବେ। ହେ, ମଗର ଖାଇବା କି, ବେଲ୍ ପାତି ହେବା କି, କାଣା ହେବା? ଗଲା କାହିଁ ଯେ କହ। ଯେତେ ଟେନସନ, ନାଇଁ କହେଲେ କାଁ କରବା? ହାତୀ କେ ହାତେ ଠେଲୁଛେ। ଆଗୋ, ନି କହେଲେ କେଁ କରବ ବୋଲଛ? ହଁ। ନି କହେଲେ ବୋଲେ ହାତୀ କରି ହେନ୍ତା ପେଟ୍ ସାଇଡ୍ ଖୋଲା। ଆରେ, ଭାବୁଛେ ବୋଇଲେ ଭାବି ଦଉଛେ। ହଁ, ହଁ। ଖାଇଛୁ, କାଁ କରି ଯୁକ୍ତି ତର୍କ କରମା? ହଁ, ହଁ। ଆର୍ ନାହେଲେ କବାଟ ଭାଙ୍ଗବେ ବୋଲେ ଟାଇମ୍ ନି ଲାଗେ। ଏତ୍କି ଯଦି ଭାବତ ତ କଲେ କଲେ ଉତ୍ତର ଦେତ ଗୋ, ଏନ୍ତା। ଶୁଣ। ଚଟିଆ ନ କଲେ। ନାଇଁ ଜାନି ବୋଲିକିରି ହେନ୍ତା ଭାବୁଛେ। ନି ଜାନିଥିବ ତ ହେଥିଲାଗି ହେନ୍ତା ହଉଛ ଗୋ। କହି ଦଉଛେ ଶୁଣ। ହଁ। ସେ ପିଣ୍ଡ କାହିଁ ଗଲା ସେଠାନୁ ଯେ? ହଁ, ହଁ, ହଁ। ଆଗ ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ଭାସି ଭାସି ଗଲା ଗୋ ନବ କଏଲା। ଭାସି ଭାସି କରି, ଭାସି ଭାସି କରି ନେଇକରି ସେ ମହୋଦଧି ନଦୀରୁ ଗୁଟେ କୋଶ ହେବା ନୀଳଗିରି କ୍ଷେତ୍ର, ସେ ନୀଳଗିରି କ୍ଷେତ୍ରରେ ଲାଗିଛି ସେ ମୋର ପିଣ୍ଡଟା। ସେ ଜାଗାରେ ଅଛି। କାହା ବହୁ? ବାବା। ନୀଳଗିରି କ୍ଷେତ୍ର ନଗର ବାବୁଙ୍କର ପିଣ୍ଡଟା ଲାଗିଛେ। ସେ ନୀଳଗିରି କ୍ଷେତ୍ରରେ ଅଛ, କେହେନୁ କେନକେ ଗଲ ବଲ? ବାବୁ ଗୋ, ସେନୁ ଫେର ଗଲା ପିଣ୍ଡ କାଇଁକେ କହ? ସେନୁ ଫେର କାହିଁ ଗଲା? ହଁ। ଏନ୍ତା ଛେକଲେ ନି କେଁ? ଯେନ୍ତା କୁଷ୍ଠ ହେଲେ ବି ତୁମମାନେ ନାଇଁ ଦମ ଧରେ। କିଟା କରି ନି କରବ, ନି ଜାନି ବୋଲେ ନି ଜାନି। କନିଲା, ହଁ। ହେଥି ଲାଗି ତ କୃଷ୍ଣ ମାନେ ପଲଉଛନ୍। ଇ ଚେତା ପଲାଲେ ନା ଗତି ରେ ନା। ହଁ, ହେଥି ଲାଗି ପଲଉଛନ୍। ଇ ଚେତା। କୃଷ୍ଣ ତ। ହଁ ତ। ହେ, ଅଲଗା କୁଷ୍ଠ ମାନଙ୍କୁ ଖେଲି ପାରବ, ଏଇଟା କିଏ ଜାଣିଛେ? ସେ ଭଳିଆ ବୁଝି। ତ୍ରିନାଥ କଲେ। ଭଳିଆ ବୁଝି ଗୋ। ତୁମେ ସବୁର ନାଗ ତ? ହଁ। ନାଗର କାଲ ଯେତେବେଲେ ପୁରି ଯାଇଛେ, ଇଟା କଲେ କେ ଡାକିଛେ। ନାଗର କାଲ କେତେବେଲେ ବି ନାଇଁ ପୁରେ। ଇଟା ଗୁଖରା ନାଗ ଏ। ତାହା ଜାନି କରି ଯୁକ୍ତି ତର୍କ କରବ। ଯଦି ଜାନିଛ, ତ ଉତ୍ତର ଆସୁ। ସଖା। ଅଧିକା କେ ଯୁକ୍ତି ତର୍କ ଲାଗୁଛ। ଅଧିକା ବୋଲେ ହାର ମାନବ। କାଁ ହେଲା ହାର ମାନବି? ଆମର ଆଡ଼େ ଯେତେବେଳେ ଯିବା କେନ୍ତା ହେବା କି? କେନ୍ତା ପଛେ ଦେଖାଯିବା। ଶୁଣ। ହଁ। ସେ ନୀଳଗିରି କ୍ଷେତ୍ରରୁ କିଏ ନେଲା ପିଣ୍ଡ ବାବୁ? କହିଲେ? ଆଗ ସୁନ୍ଦର ଯେ ଶବଦ ହେଲା, ଶୁଣ ଯାର ସବର ଭଲା, ଶୁଣ ଯାର ସବର ଭଲା। ଫେର ଥରେ ଆକାଶବାଣୀ ହେଲା। ଆହା। କାହାକେ? କାହାକେ? ଜାରା ଶବରକେ। କାଁ ବୋଲି କରି? ହାଁ? କାଁ ବୋଲି କରି? ଆଗ ସୁନ୍ଦର ଯେ ଶବଦ ହେଲା, ଶୁଣ ଯାର ସବର ଭଲା, ଶୁଣ ଯାର ସବର ଭଲା। ଦାରୁ ବ୍ରହ୍ମ ନେଇ ପୂଜା କର ତୁହି। ଦାରୁ ବ୍ରହ୍ମ ନେଇ ପୂଜା କର ତୁହି, ପୂଜା କର ତୁହି। ଏ ବାବୁ, ବାଘର ଗୁମ୍ଫାରେ ରଖିବୁ ନେଇ, ରଖିବୁ ନେଇ, ରଖିବୁ ନେଇ। ମୋର ମଲା ପରେ ଗୋ ମାଇ। ସଖା, ତ ଫେର ଥରେ ଆକାଶରୁ ସିଂହବାଣୀ ହେଲା ଜାରା ଶବରକେ। ଆଚ୍ଛା, ଆଚ୍ଛା, ଆଚ୍ଛା। ଜାରା ଶବର ଆର୍ ଅର୍ଜୁନ ଯେତେବେଲେ ଓହ୍ଲେଇ ଦେଲେ, ହଁ, ହଁ। ତୁମେ ଯେନ୍‌କେ ଯିବାର ଅଛେ ଯାଅ ବୋଲିକରି, ହଁ, ହଁ। ଅର୍ଜୁନ ପଲେଇ ଆସିଲେ। ହଁ। ଜାରା ଶବର ଦେଖୁଛି ଦାରୁ ବ୍ରହ୍ମଟା କେନ୍‌କେ ଯିବା? ଆଚ୍ଛା, ଆଚ୍ଛା। କେନେ ଲାଗବା ବୋଲିକେ ଯେତେବେଲେ ନିଘା କରୁଛେ ବାବୁ, ହଁ। ସେ ସମୟ ଆକାଶରୁ ସିଂହବାଣୀ ହେଇଥିଲା। ବାସ୍, ବାସ୍। ବାବୁ ଜାରା ଶବର, ହଁ। ମୋର ପିଣ୍ଡଟା ନୀଳଗିରି କ୍ଷେତ୍ରରେ ଅଛି। ହଁ। ତୁଇ ଅତି ଶୀଘ୍ର ନେଇକରି ଯେନ୍ ଜଙ୍ଗଲ ଭିତରେ ବାଘର ଗୁମ୍ଫା ଅଛି, ହେ ବାଘର ଗୁମ୍ଫା ଭିତରେ ମତେ ନୀଳମାଧବ ନାମରେ ପୂଜା କର ବୋଲି। ହଁ। ଆକାଶରୁ ଯେତେବେଳେ ସିଂହବାଣୀ ହେଲା, ହଁ। ଶବର ବୁଢ଼ା ନେଇଥିଲା, ଜଙ୍ଗଲ ଭିତରେ ଯେନ୍ ବାଘର ଗୁମ୍ଫା ନାଇଁ ଅଛି, ହେ ବାଘର ଗୁମ୍ଫା ନେ ରଖିଛେ, ଆର୍ ନୀଳମାଧବ ନାମ ଜପୁଛେ, ଆର୍ ହେନେ ପୂଜା କରୁଛେ। ନା ନା ବହୁ। ଓ ମା। ଏ ଜଙ୍ଗଲ ଭିତରେ ଏ ବାଘର ଗୁମ୍ଫା ଥି ପରେ ବାବୁ ଘରେ ଅଛନ୍। ନନୀ, ହେ ଜଙ୍ଗଲ ଭିତରେ ବାଘର ଗୁମ୍ଫାରେ ଅଛ କି ହେନୁ ଫିର କେନକେ ଗଲ ଯେ କହ ବାବୁ ଗୋ, ହେ ଜଙ୍ଗଲ ଭିତରେ ଅଛ ତାଲି କି ଫେର କେନକେ ଗଲ ନ ଯେ କହ। ହେଟା ଖିଜଲା ହେବା। ନାଇଁ, ନାଇଁ, ହେଟା ଖିଜଲା ହେବା। ଖିଜି କରି ପଲାଲା ହେବା। ହେଟା ପଲାଇ ନାଇଁ ହେଲା କଥା ମାନେ ଖାଲି କହୁଛ। କେତେ ନାଇଁ ହେଲା କଥା କହ? କେତେ ନାଇଁ ହେଲା କଥା? ତମ ତାର ମତେ ହେଲା ତମେ ଜାନି। ୱାଇଟା ରେ ତୁମେ ଚାହୁଁଛେ ଯେ। ମତେ ବି ଦେଖି। ଆଜି ଲୋକେ ଭତୁଆ ମାରି। ଆଜି ଭତୁଆ ମାରି ଚାହୁଁଛେ। ଆଗ। ନେ କହ ତ ପିଲା। ଖିଜିବୁ ନା ଖିଜ? ହଁ। ନେ ଖିଜିଲେ ଖାଉ ନା ଖିଜି ବସ। ଇ ହେ। ସଖା, ସେ ଦାରୁ ବ୍ରହ୍ମ ସେ ବାଘର ଗୁମ୍ଫାନେ ପୂଜା ପାଉଛେ ନା? ସେ ବାଘର ଗୁମ୍ଫାନେ କାଣା ହେଲା ଜାନିଛ? ଦେଖବାକେ ତମକୁ ଇଚ୍ଛା ଲାଗୁଛେ ନା ବଲ? ଦେଖବ କେ? ଆଗ। ହଁ। ତମେ କହେଟା ତ ଦେଖିଯିବ। କେବେ ଦେଖବ କେ? ସେ ଟଙ୍କା ବହୁତ ଲାଗବା କି ଗୋ? କେତେ ଟଙ୍କା ଲାଗବା? 10,000। 10,000। ଆଗ। କମ ସେ କମ। ମାତ୍ର 10,000 ନ। ହଁ। ସିରେ ମୁଇଁ ଖେଇ ଦେସି 10,000 ଟଙ୍କା। 10,000 ଦେଲେ ଆମେ ଦେଖେଇଦେବ। ବୋଇଲେ 10,000 ଟଙ୍କା ଆମେ ଦେମୁ ପଛେ। ହଁ। ଆଉ କହ, କେନ ସେ ଦେଖି? ଠିକ ଅଛି, ଶୁଣ, ଯଦି 10,000 ଖର୍ଚ୍ଚ କରିକି ଦେଖିଯିବ। ହଁ। ତାପରେ ପୁରୀର ଇନ୍ଦ୍ରଦ୍ୟୁମ୍ନ ରାଜାକେ ସ୍ୱପ୍ନ ହେଲା। କାଁ ବୋଲି କରି? ଭଗବାନ ନିଜେ ସ୍ୱପ୍ନ ଦେଲେ। ହଁ। କାଁ ବୋଲି କରି? ହଁ। ମୁଇଁ ବାଘର ଗୁମ୍ଫାର ଜଙ୍ଗଲ ଭିତରେ ନୀଳମାଧବ ନାମରେ ଶବରଙ୍କର ହସ୍ତରେ ପୂଜା ପାଉଛେ। ହଏ, ହଏ। ଆର୍ ତୁମେ ମତେ ଜଲଦି ଆସିକରି ପୁରୀ ଧାମକେ ନିଅ ବୋଲିକରି ଯେତେବେଳେ ସ୍ୱପ୍ନ ହେଲେ, ହଁ, ହଁ। ଇନ୍ଦ୍ରଦ୍ୟୁମ୍ନ ରାଜା ଚାରି ଦିଗକେ ଚାରିଟା ମନ୍ତ୍ରୀ ପଠେଇଥିଲେ ବାବୁ। ହଁ, ହଁ। ହେଲେ ବିଦ୍ୟାପତି ମନ୍ତ୍ରୀ ଯେଟା, ସେ ମନ୍ତ୍ରୀ ଟିକେ ହୁସିଆରଟା। ହଁ। ସେ ମନ୍ତ୍ରୀ ଯେତେବେଲେ ପଳେଇ ଆସିଛେ ବାବୁ, ହଁ। ଶବର ବୁଢ଼ାର ଗୁଟେ ଝିଅଟେ ଥିଲା। ତାର ନାଁ କହ। ତାର ନାଁ ହଉଛେ ଲଲିତା। ହଁ, ହଁ। ତାଙ୍କର ସହିତ ପରେ ଭାବ ଯେତେବେଲେ ହେଇଗଲା, ହଁ। ସେ ଲଲିତାକେ ବିବାହ ହେଲା। ହଁ, ହଁ, ହଁ। ବିବାହ ହେଲା ପରେ କିଛି ଦିନ ରହିଗଲା ସେ ଜାଗାରେ। ହଁ, ହଁ। ଲଲିତା ଡେଲି ସକାଳ ପାଇଲେ ଫୁଲ ତୁଲି ଦିଏ। ତାର ବାପା ପୂଜା କରି ଯାଏ ସେ। ହଁ, ହଁ, ହଁ। ଦିନେ ପଚରାଲା ଲଲିତାକେ ଯେ ତୋର ବାପା ଡେଲି କାହିଁ ଯାଉଛେ? ନେ, ମୋର ବାପା ନୀଳ ମାଧବ ପ୍ରଭୁଙ୍କୁ ପୂଜା କରି ଯାଉଛେ। ହଁ। ମୁଇଁ ଟିକେ ଦେଖିଯିମି ତୋର ବାପାକେ କହେବୁ ବୋଇଲା ବାପା। ଜାନୁଛେ ତ ସେ। ଯେତେବେଲେ ଭୁଲତେ ଭୁଲତେ କହି ପାକେ ଯେତେବେଲେ ସାଙ୍ଗେ ପଳେଇ ଗଲା ବାବୁ। ହଁ। ହେଲେ ଗୁଟେ କଥା ବୋଇଲେ ତତେ ନେମି, ହଁ। ପ୍ରାକୃତିକ ବାଟ ନେମି। ନେମି। ହେଲେ ତୋର ମୁହେଁ କଲା ପଟି ବାନ୍ଧମି, ତୋର ଆଖିରେ ତାର କଲା ପଟି ବାନ୍ଧମି, ଆର୍ ତାପରେ ତତେ ନେମି ରେ ବାବୁ ବୋଇଲେ। କ୍ୟା ବାତ, କ୍ୟା ବାତ। ହୁସିଆରଟା ବିଦ୍ୟାପତି ମନ୍ତ୍ରୀ। ହଁ, ହଁ। ଆଖିରେ କଲା ପଟି ବନ୍ଧା ହେଲା, ହେଲେ ସୁରସକେ ଗାମଛା ଥି କଠେଇଛେ ବାବୁ। ହଁ, ଠିକ ସେ କହୁଛେ, କଠେଇଛେ। କଠେଇଛେ। ହଁ, ହଁ, ହଁ। ଯେତେବେଲେ ଶବର ବୁଢ଼ାର ପଛେ ପଛେ ଧରିକରି ଯାଉଛେ, ହଁ। ସୁରସ ଦୁଇ ଦୁଇଟା ପକେଇ ଯାଉଛି। ପାନ ବର୍ଷିଲେ ଆପନା ଫୁଲ ଫୁଟି ଯିବା। ଫୁଲ ଫୁଟିବା, ହଁ। ତ ଇ କଥା ଯେତେବେଲେ ସମସ୍ତର ପାଇଗଲା, ହଁ। ବିଦ୍ୟାପତି ମନ୍ତ୍ରୀ ଯାଇକରି ଇନ୍ଦ୍ରଦ୍ୟୁମ୍ନ ରାଜାକେ କହିଲେ। ହଁ, ହଁ। ତାପରେ ଇନ୍ଦ୍ରଦ୍ୟୁମ୍ନ ରାଜା ଆସିକରି ନୀଳମାଧବ ପ୍ରଭୁକେ ନେଇକରି ଆଗ ପୁରୀର ଶ୍ରୀ ମନ୍ଦିରରେ ପୂଜା ପାଉଛି। ଆଗ ପୁରୀର ବଡ଼ଦେଉଳେ ପୂଜା ପାଉଛି। ମନବାଞ୍ଛା ପୂରଣ କରୁଛି। ଇହାଦେ ଭଗବାନ ପୁରୀର ବଡ଼ ଦେଉଳରେ ଜଗନ୍ନାଥ ନାମରେ ପୂଜା ପାଉଛନ୍, ଆର୍ ସେନେ ଭକ୍ତଙ୍କର ମନବାଞ୍ଛା ପୂରଣ କରୁଛନ୍। ଦେଖବାର ଇଚ୍ଛା ଅଛେ ବୋଇଲେ 10,000 ବାହାର କରବ, ଖର୍ଚ୍ଚ କରବ। ଯେ ବାବୁ ଗୋ, ଗୀତ ଗାଇଦେଲେ ହେଇ ନାଇଁ ପାରେ। କେନ୍ ପୁରାଣ ଯେ ପୁରାଣରୁ ଆସୁ। ଗୀତ ଗାଇଦେଲେ ହେବା, ତମେ ଜମିନ ଘିନିଥିବ, ଆର୍ ତୁମର ପର୍ଚା ପଚା ନି ଦେଖାଲେ କେନ୍ ଜାନବା? ଓହେ, ବୋଇଲେ ଷ୍ଟାମ୍ପ ନାଇଁ ଚଲେ ବୋଇଲେ। ଲାଖ ଲାଖ ଟଙ୍କା ଦେଇଥିଲେ ଷ୍ଟାମ୍ପ ଉଡ଼ି ଯାଏସି। କାଣା ଗୋ? ଶୁଣ ତ। ଶୁଣ ତ। ଆଗ ସପ୍ତମ ଖଣ୍ଡ ହରିବଂଶ ପଢ଼ ଯାଇ ମୋର ନାରୀ ସୋ, ପଢ଼ ଯାଇ ମୋର ନାରୀ ସୋ। ସପ୍ତମ ଖଣ୍ଡ ହରିବଂଶ ପଢ଼ ଯାଇ ମୋର ନାରୀ ସୋ, ପଢ଼ ଯାଇ ମୋର ନାରୀ ସୋ। ହରିବଂଶ କଥା ଆଗ ଭାନୁ ସୁତା, ହରିବଂଶ କଥା ଆଗ ଭାନୁ ସୁତା, ଆଗ ଭାନୁ ସୁତା। ଯେନ୍ ସାତ ଖଣ୍ଡ ହରିବଂଶ ଅଛେ, ଆମର ଅଏଁଠ ଗୁରୁ ପାନି ପିଆ ପିଇ ଦେଇଛନ୍। ଆଗ ମୂର୍ଖ ଗୀତ ଲେଖଇ, ଗୀତ ଲେଖଇ, ଗୀତ ଲେଖଇ। ଆମର ମଲା ପରେ ମାଇ। ପାଣ୍ଡବ କାନ୍ଦିଲେ ବୁଲା ହୋଇ, ଆକୁଳ ହୋଇ, ନିତର ହୋଇ। ମୋର ମଲା ପରେ ମାଇ। ସପ୍ତମ ଖଣ୍ଡ ହରିବଂଶ ଯଦି ପଢ଼ବ, ସେ ଜାଗାରେ ଏ ସବୁ ଲେଖା ଅଛି। ଲାଲା ବହୁ। ୱା, ୱା। ହେଲା ଦେ, ହେଲା। ହେଲା। ହଁ। ନନୀ, ହଁ। ବାବୁ ଘରର ସବଂଶ ସମସ୍ତେ ମରିଗଲେ। ହଁ। ବାବୁ ବି ମରିଗଲେ। ନନୀ, ହଁ। ହେ ମଲା ବେଲର କଥା ଫେର ପଚରାମି। ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପାଳ। ବୟସୀଧାରୀ ହୋ ଗୋପାଳ, ବୟସୀଧାରୀ। ତୁମେ ତ କୁଟ କପଟିଆ ହରି। ତୁମେ ତ କୁଟ କପଟିଆ ହରି ହୋ ଗୋପାଳ। ମାରିଦେଲେ। ହଁ, ହଁ। ଏମାନେ କେତେ କେନ୍ତା ଲୋକ ନାଇଁ ହେଇଥିବେ। କାହାକେ ବି ଆପଦ ନାଇଁ କଲେ। ସତ୍ କଥା ଲୋ। କେତେ ନିର୍ଦୟା ଲୋକ ହେଇଥିବେ ଏମାନେ। ନନି, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ଅଛେ? ଏ ନିଜର ପୁଅ ନାତି ମାରି ଇଜ୍ଜତ ପାଇଲା ହରି ହୋ, ଇଜ୍ଜତ ପାଇଲା ହରି। ନିଜର ପୁଅ ନାତି ମାରି ଇଜ୍ଜତ ପାଇଲା ହରି ହୋ, ଇଜ୍ଜତ ପାଇଲା ହରି। ଜଲେ ପୋଡ଼ାଲ ଜରିକା ପୁଡ଼ି, ଜଲେ ପୋଡ଼ାଲ ଜରିକା ପୁଡ଼ି, ବଇଁଶୀ ଧାରୀ ହୋ, ବଇଁଶୀ ଧାରୀ। ନନି, ତାକର ପୁଅ ନାତି ଯାହା କିଛି, ହଁ, ହଁ। ସମସ୍ତଙ୍କୁ ମାରିଦେଲେ। ହଁ, ହଁ। ନିଜରଟାକେ ବି ହାନି କଲେ। ଇମାନେ କେତେ କେନ୍ତା ଲୋକ ନାଇଁ ହେଇଥିବେ। କଟିଆ ଲୋକ ନାଇଁ ହେଇଥିବେ। ଆମର ଘରକେ ନିଶା ରାତି ଆସିଛନ୍, ଇମାନେ ଆମକୁ ଆର୍ ଛାଡ଼ବେ କେଁ? ହେ କଥାକେ ଭାବ, ମୁଇଁ ଯଦି ତୁମର ନିଜର ପୁଅ ନାତିକେ ନିଜେ ମାରିଛେ, ତମକୁ ଛାଡ଼ବି? ତମକୁ ବି ହେନ୍ତା ମାରବି। ହେଥିର୍ ଲାଗି ତ ହେ ଆଟନୁ ତଲକେ ଆର୍ କୁହିନୁ ତଲକେ। ହେନ୍ତା ମାରବି, ଏଇଟା ମନେ ରଖିବ। ଏ ଅବା କିଏ ବଞ୍ଚିଛେ ହରି, ତାର ନାଁ କହେବ ଖୁଲି ଗୋ, ତାର ନାଁ କହେବ ଖୁଲି। ଅବା କିଏ ବଞ୍ଚିଛେ ହରି, ତାର ନାଁ କହେବ ଖୁଲି ଗୋ, ତାର ନାଁ କହେବ ଖୁଲି। ଗୀତ ଅଏଁଠୁ ଲେଖେ ବିଚାରି, ଗୀତ ଅଏଁଠୁ ଲେଖେ ବିଚାରି ହୋ, ବଇଁଶୀ ଧାରୀ ହୋ, ବଇଁଶୀ ଧାରୀ। ନନି ଲୋ, ତାକର ଗଉଡ଼ ଜମା ଲୋକେ ତ ଯାହା ଥିଲେ ସମସ୍ତେ ମରିଗଲେ। ହଁ, ହଁ। ନିଜେ ବାବୁ ବି ଲାଷ୍ଟକେ ମରିଗଲେ। ଗଉଡ଼ କୁଲରେ କେହେ ନାଇଁ ନ। ହଁ, ହଁ। ହେଲେ କିଏ ବଞ୍ଚିଥିଲା? କିଏ ବଞ୍ଚିଥିଲା? କିଏ ବଞ୍ଚିଥିଲା ଯେ ତାକର ଗଉଡ଼ କୁଲ ଫେର୍ ଆଗକେ ଉତ୍ପନ୍ନ ହେଲା? ସେ କେନ ଥିଲା ଯେ କହିଦେବେ, ହଁ। ତାର ନାଁ କେନା ଯେ କହିଦେବେ, ହଁ। ଏଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ପତ୍ରେ ଆସ ତ। ବାବୁ କହୁଛେ ମହଲିଆ। ପଦମ ପୁରାଣ ମରେ ମହଲିଆ। ବାବୁ ଗୋ, ତମର ତ ଯେତେ ଥିଲେ ଗଉଡ଼ ଲୋକ ସବ୍ ତ ମରିଗଲେ ଗୋ। ତମର ଯେତେ ଥିଲେ ଛୁଆ ଛୁଇ ବଡ଼ ବୁଢ଼ୀ ସବ୍ ତ ମରିଗଲେ। ହଁ। ଆର୍ ଫେର୍ କେ ବଞ୍ଚିଥିଲା? ଯେ ଯେନ୍ ଗାଁକେ ଦେଖବ ଗଉଡ଼ ଲୋକ ଫେର୍ ଅଛନ୍ ଯେ କହେବ ଇଟା। ସେ କେନ ଥିଲା ଯେ କହେବ, ତାର ନାଁ କହେବ, ଇଟା କେନ୍ ପୁରାଣ ଥି ଅଛେ ଯେ କହେବ। ପୁରା ଲାଗନି ଟାଇମ ନା। ଏଇଟା ଗୋ, ଆଜି ତ ପୁଷ୍ଟ ମାନେ ମତେ ମସରା ମସରା, ମାଇ କୁଚି ନି ପାରେ ତାକେ। ମତେ? ମା ଲକ୍ଷ୍ମୀ ରେ ତ ସବୁ ସମୟ। ଦେବୀ ଲୋକ ଆସୁ ଆସୁ। ସଖା, ହଁ, ହଁ। ଆରେ ସବୁ ଗଉଡ଼ ମାନେ ତ ମରିଗଲେ। ହଁ, ହଁ, ହଁ। ଆର୍ ଫେର୍ କିଏ ବଞ୍ଚିଛେ? ଆଗ, କିଏ ଯଦି ବଞ୍ଚି ନି ଥିତା ବୋଲେ, ଯେନ୍ ଗାଁକେ ଗଲେ ଗଉଡ଼ ମାନେ ନି ଥିତେ ଗୋ, କିଏ ବଞ୍ଚିଥିଲା ଯେ ସିଧା ସିଧା କହ। ଆରେ ଗଉଡ଼ ମାନେ ସବୁ ବିନୁଆନୁ ବାହାରଲେ କେଁ ବଲ? ବିନୁଆନୁ ହେଲେ ବତ୍ରୀ କିରା ମାନେ ବାହାରସନ୍। ଆର୍ କେତେ ସେ କଲ କିଏ ବଞ୍ଚିଥିଲା, କିଏ ବଞ୍ଚିଥିଲା କହ? ପାଏନ୍ ଦରକାର କେଁ? ସଖା, ହଁ, ହଁ। ବୋଇଲେ କହିଦେବାକେ ପଡ଼ବା। ହଁ, ହଁ। କହିଦେବାକେ ପଡ଼ବା। ଆଗ ବାଣେଶ୍ୱର ଝିଅ ସଉ ସାବତୀ ଗୋ, ମାଇ ଅନିରୁଦ୍ଧର ଘରୁଣୀ। ଆଗ ବାଣେଶ୍ୱର ଝିଅ ସଉ ସାବତୀ ଗୋ, ମାଉସୀ ଅନିରୁଦ୍ଧର ଘରୁଣୀ। ଆର୍ ସେତିକି ସମୟ ଗର୍ଭବତୀ ଥିଲା। ପ୍ରେଗନେଣ୍ଟ ଥିଲା। ହଁ, ହଁ। ଆଗ ସେତିକି ସମୟ ଗର୍ଭବାସ ଥିଲା। ସେ ଉଷାବତୀ ଯେନ୍ ଗର୍ଭବତୀ ହେଇଥିଲା, ହଁ। ସେ ଉଷାବତୀ ଗର୍ଭରୁ ଯେନ୍ ପିଲାଟା ଜନ୍ମ ହେଲା, ହଁ। ସେ ପିଲା ଠାନୁ ବଢ଼ିଲା ବଂଶ ମୋରି ଗୋ ସୁନ୍ଦରୀ, ରହିଲା ବଂଶ ମୋରି। ସଖା, ହଁ, ହଁ। ପୁରୁଷ ମାନେ ସିନା ସମସ୍ତେ ମରି ଯାଇଥିଲେ, ହଁ, ହଁ। ହେଲେ ତାଙ୍କର ସ୍ତ୍ରୀ ମାନେ ଯେତେବେଳେ ବଞ୍ଚିଛନ୍, ହଁ, ହଁ। ସେ ଭିତରୁ ଉଷା କୁଶବତୀ ତ ଗର୍ଭବତୀ ଥିଲା, ଅନିରୁଦ୍ଧଙ୍କର ପତ୍ନୀ। ଆଚ୍ଛା, ଆଚ୍ଛା। ଯେତେବେଳେ ଗର୍ଭବତୀ ଥିଲା, ସେ ଉଷାବତୀଙ୍କର ଗର୍ଭରେ ଗୋଟେ ପିଲାଟେ ଜନ୍ମ ହେଲା। ତାର ନାଁ କହ। ତାର ନାଁ। ଆଗୋ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ, ନାଇଁ ଗୋ ବଜ୍ରନାଭ ନାମ ତାର। ଆଗୋ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ, ନାଇଁ ଗୋ ବଜ୍ରନାଭ ନାମ ତାର। ଆଗୋ ଦ୍ୱାରିକା ରାଜ୍ୟରେ ରାଜା କରାଇଲେ। କିଏ? ନିଜେ ଅଭିଷେକ ପଦ ଅର୍ଜୁନ ଯେ ଦେଲେ। ଅର୍ଜୁନ ଲେଖା ଅଭିଷେକ ପଦ ତାର ମାନେ ଦେଇଥିଲେ, ଆର୍ ଦ୍ୱାରିକା ରାଜ୍ୟରେ ରାଜା କରାଇଥିଲେ। ଆହା। ଆଗୋ ଅଭିଷେକ ପଦ ଅର୍ଜୁନ ଯେ ଦେଲେ। ଇଟା ହରିବଂଶର ପ୍ରମାଣ ଗୋ, ହରିବଂଶର ପ୍ରମାଣ। ସେ ବଜ୍ରନାଭର କୁଟୁମ୍ବଟା, ଯେନ୍ ଗାଁକେ ଦେଖବ, ଯେନ୍ ଗଉଡ଼ମାନେ ଅଛନ୍, ଇଟା ସବୁ ହଉଛନ୍ ତାର। ଗୁଟେ ପିଲାର। ସେ ଗୁଟେ ପିଲା ଠାନୁ ସବୁ ଗଉଡ଼ମାନେ ଜନ୍ମ ହେଇଛନ୍। ହଁ। ହେଲା? ହେଲା ବହୁ। ଓ ଗୋ। ଇହାଦେ ହେଲା। ଇ ମା ଶ୍ରୀ ରାଧିକା ହୋଇଗଲେ।